ܐܚܘܢܘ̈ܬܝ ܘܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ، ܝܠܗ ܚܕܒܫܒܐ ܬܠܬܐ ܡܢ ܒܬܪ ܥܐܕܐ ܕܕܢܚܐ ܕܡܪܢ ܘܐܠܗܢ ܝܫܘܥ ܡܫܝܚܐ، ܓܘ ܕܐܗܐ ܒܝܬܐ ܕܡܪܝܐ، ܒܬܘܠܬܐ ܡܪܬܝ ܡܪܝܡ ܩܕܝܫܬܐ ܓܘ ܠܢܕܢ. ܫܟܘܪܐ ܝܘܚ ܠܐܠܗܐ ܩܕ ܝܗܒܠܗ ܩܐ ܕܝܢ ܚܝܠܐ ܘܡܨܝܢܘܬܐ، ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܙܡܪ̈ܢܐ ܕܡܣܩܚ ܩܘܠܣ̈ܐ ܘܫܘܒܚ̈ܐ ܠܫܡܐ ܕܐܠܗܢ ܣܓܝܕܐ. ܩܕ ܐܕܝܘܡ ܩܪܒܘܢܐ ܝܘܚ ܟܠܢ ܒܗܝܡܢܘܬܐ ܠܟܣ ܕܐܢܝ ܐܪ̈ܙܐ ܐܠܗܝ̈ܐ، ܩܕ ܫܩܠܚ ܠܗܘܢ ܒܗܝܡܢܘܬܐ ܕܗܘܝ ܚܘܣܝܐ ܘܫܒܩܬܐ ܕܓܢܗ̈ܐ ܘܕܚܛܝܬܢ. ܐܕܝܘܡ ܡܫܚܕܬܐ ܝܢ ܐܘܢܓܠܝܘܢ ܒܩܪܝܐ ܝܘܚ ܩܐ ܕܝܘܟܘܢ، ܝܢ ܩܪܝܐ ܠܝ ܩܐ ܕܝܘܟܘܢ، ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ ܐܘܢܓܠܣܛܐ، ܩܦܠܐܘܢ ܝܢ ܦܣܘܩܐ ܩܕܡܝܐ، ܓܪܓܐ ܕ29. ܓܪܓܐ ܕ29 ܗܕܟܐ ܒܐܡܪܐ ܝܠܗ: ܘܠܝܘܡܐ ܕܡܢ ܒܬܪ ܡܢܗ، ܚܙܐ ܠܗ ܝܘܚܢܢ ܝܫܘܥ ܒܐܬܝܐ ܠܟܣܠܗ، ܘܐܡܝܪܗ: ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܝܘܚܢܢ ܠܐܟܐ ܝܠܗ ܝܘܚܢܢ ܡܥܡܕܢܐ. ܡܢ ܩܕܡ ܕܗܡܙܡܢ ܒܣ ܕܐܗܐ ܓܪܓܐ ܝܢ ܕܐܗܐ verse، ܝܠܗ ܐܢܢܩܝܬܐ ܩܕ ܡܕܟܪܢ ܩܐ ܕܝܘܟܘܢ ܩܕ ܬܫܥܝܬܐ ܕܐܘܪܝܬܐ ܝܢ ܥܬܝܩܬܐ ܝܢ ܝܬܝܩܐ ܚܕܬܐ ܝܢ Old Testament، عهد القديم، ܝܠܗ ܢܒܝܘܬܐ ܐܚܪܝܬܐ ܕܗܘܝܬܐ ܝܠܗ ܓܘܗ ܝܗܘܐ ܕܡܠܐܟܝ، Malachi. ܘܡܠܐܟܝ ܝܠܗ ܗܘ ܢܒܝܐ ܐܚܪܝܐ ܕܢܘܒܝ ܠܗ ܒܣ ܕܐܬܝܬܐ ܕܝܘܚܢܢ ܡܥܡܕܢܐ ܘܒܣ ܕܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܘbasically ܐܢ ܫܩܠܚ ܠܗ ܟܠܗ ܐܘܪܝܬܐ، عهد القديم، ܡܢ ܫܪܝܬܐ ܕܗܘܝܬܐ ܕܐܕܡ، ܩܕ ܒܚܛܝܐ ܝܠܗ ܘܐܠܗܐ ܡܠܒܘܫܗ ܝܠܗ ܓܠܕܐ. ܘܗܘ ܓܠܕܐ ܝܗܘܐ ܪܡܙܐ ܠܦܐܪܐ. ܦܝܫܠܗ ܕܒܝܚܐ ܚܕ ܦܐܪܐ، ܦܝܫܠܗ ܡܘܟܣܐ ܐܕܡ ܘܚܘܐ، ܒܪܡܙܐ ܝܗܘܐ ܠܦܐܪܐ ܕܐܠܗܐ ܒܬ ܐܬܝ ܗܘܐ ܕܝܠܗ ܡܪܢ ܝܫܘܥ ܡܫܝܚܐ. So ܡܢ ܐܕܡ ܘܗܠ ܡܠܐܟܝ، ܟܠܗ ܐܗܐ ܕܝܠܗ ܗܘܝܬܐ ܢܘܒܝܐ، ܟܠ ܡܢܕܝ ܝܗܘܐ ܒܣ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܡܢ ܡܠܐܟܝ، Malachi، ܕܝܠܗ ܗܘ ܢܒܝܐ ܐܚܪܝܐ، ܘܗܠ ܬܡܡܬܐ ܕܐܗܐ ܡܢܕܝ، ܗܠ ܐܬܝܬܐ ܕܝܘܚܢܢ ܡܥܡܕܢܐ، ܐܝܬܢ ܚܕ gap، ܝܩܪܝ ܠܗ ܚܕ silent period. ܝܥܢܝ ܡܠܐܟܝ، Malachi، ܢܘܒܝ ܠܗ ܒܣ ܕܐܬܝܬܐ ܕܝܘܚܢܢ ܡܥܡܕܢܐ، ܘܐܗܐ ܣܦܪܬܐ ܝܗܘܐ almost 300 ܫܢ̈ܐ. ܠܐ ܝܠܗ ܩܕ ܡܠܐܟܝ ܢܘܒܝ ܠܗ immediately ܝܘܚܢܢ ܡܥܡܕܢܐ ܐܬܐ ܠܗ، ܠܐ. ܝܩܪܝ ܠܗ ܚܕ silent period. ܝܥܢܝ ܡܠܐܟܝ ܕܒܝܩ ܠܗ ܟܬܒܐ ܕܐܘܪܝܬܐ ܘܦܪܩ ܠܗ. ܒܚܙܝܐ ܝܘܚ ܩܕ 300 ܫܢ̈ܐ ܠܝܬ ܗܝܟ ܡܢܕܝ ܡܢ ܕܐܗܐ ܡܢܕܝ ܕܝܠܗ ܦܝܫܐ ܐܡܝܪܐ ܓܘ ܐܘܪܝܬܐ. ܘܝܗܘܕܝ̈ܐ ܝܗܘܝ ܗܘܘ ܒܣܦܪܐ، ܟܐ ܝܢܐ ܟܠܗ ܐܢܝ ܩܘܠ̈ܐ، ܟܐ ܝܢܐ ܐܢܝ ܗܡܙܡܢ̈ܐ، ܟܐ ܝܠܗ ܗܘ ܡܢܕܝ ܕܡܪܝܐ ܐܡܝܪܗ ܒܦܘܡܐ ܕܐܫܥܝܐ ܘܐܪܡܝܐ ܘܥܡܘܣ ܘܐܚܪ̈ܢܐ ܘܐܚܪ̈ܢܐ، ܟܐ ܝܢܐ ܐܢܝ ܟܠܗ؟ So ܒܚܙܝܐ ܝܘܚ ܩܕ 300 ܫܢ̈ܐ ܫܬܝܩܘܬܐ. ܘܡܢ ܢܓܣܬܢ ܒܬܪ 300 ܫܢ̈ܐ، ܒܚܙܝܐ ܝܘܚ ܫܘܪܐ ܠܗ ܬܡܘܡܐ ܗܘ ܡܢܕܝ ܕܦܝܫܐ ܝܗܘܐ ܐܡܝܪܐ ܓܘ ܐܘܪܝܬܐ. ܗܘ ܡܢܕܝ ܕܐܡܝܪܐ ܝܗܘܐ ܩܕ ܡܠܐܟܝ، Malachi، ܢܒܝܐ ܐܚܪܝܐ، ܒܬ ܫܕܪܢ ܩܨܕ ܕܝܝ، ܐܝܙܓܕܐ ܕܝܝ، ambassador ܕܝܝ، messenger ܕܝܝ ܒܬ ܫܕܪܢ ܠܗ، ܘܕܝܠܗ ܝܘܚܢܢ ܡܥܡܕܢܐ. ܘ300 ܫܢ̈ܐ ܐܝܟ ܕܐܡܝܪܝ ܫܘܪܐ ܠܗ ܬܡܘܡܐ ܐܗܐ ܡܢܕܝ. ܐܬܐ ܠܗ ܝܘܚܢܢ ܡܥܡܕܢܐ، ܒܪܐ ܠܗ، ܓܘܪܘܣ ܠܗ 30 ܫܢ̈ܐ ܓܘ ܒܪܝܐ ܕܝܗܘܕ، ܓܘ desert، ܫܘܪܐ ܠܗ ܡܥܡܘܕܐ. ܘܡܢ ܒܬܪ ܡܥܡܘܕܝܬܐ، ܗܠܒܬ ܡܥܡܘܕܐ ܝܠܗ ܩܐ ܐܢܫ̈ܐ، ܘܡܥܡܘܕܐ ܝܠܗ ܩܐ ܡܪܢ، ܘܟܬܒܐ ܩܕܝܫܐ ܒܐܡܪܐ ܝܠܗ ܩܕ ܡܪܢ ܡܢ ܒܬܪ ܡܥܡܘܕܝܬܐ ܦܠܛ ܠܗ ܡܢ ܓܘ ܡܝܐ، ܚܫ ܠܗ ܠܒܪܝܐ، ܚܫ ܠܗ ܠܛܘܪܐ ܩܕ ܦܐܫ ܓܘܪܒܐ ܩܐ 40 ܝܘܡܢ̈ܐ ܘܩܐ 40 ܠܝܠܘ̈ܬܐ. ܡܢ ܒܬܪ ܒܕܝܪܐ ܝܠܗ ܡܫܝܚܐ ܡܢ temptation ܕܝܗ، ܡܢ ܕܗܘ ܓܘܪܒܐ، ܠܐܟܐ ܬܡܘܡܐ ܝܠܗ، ܦܝܫܐ ܝܠܗ ܗܘܡܙܡܬܐ ܒܣ ܝܘܚܢܢ ܐܘܢܓܠܣܛܐ ܩܕ ܒܐܡܪܐ ܝܠܗ، ܝܘܚܢܢ ܟܠܐ ܠܗ ܘܚܙܐ ܠܗ ܩܐ ܡܪܢ ܒܐܬܝܐ ܠܟܣܠܗ. ܐܝܐ ܐܝܡܢ ܒܐܬܝܐ ܝܠܗ ܟܣܠܗ؟ ܡܢ ܒܬܪ ܥܡܝܕܐ ܝܠܗ ܐܝܟ ܕܐܡܝܪܝ، ܘܚܝܫܐ ܝܠܗ ܠܛܘܪܐ 40 ܝܘܡܢ̈ܐ ܘ40 ܠܝܠܘ̈ܬܐ، ܒܐܬܝܐ ܝܠܗ ܝܘܚܢܢ ܒܚܙܝܐ ܝܠܗ، ܝܘܚܢܢ ܡܥܡܕܢܐ، ܒܐܡܪܐ ܝܠܗ ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܗܐ ܦܐܪܐ، حمل الله، the Lamb of God، ܩܕ ܡܘܕܝ؟ ܒܬ ܫܩܠ ܠܗ ܚܛܝܬܐ ܕܥܠܡܐ. the sin of the world. ܩܡܘܕܝ ܝܘܚܢܢ ܐܡܝܪܗ ܦܐܪܐ ܕܐܠܗܐ؟ ܟܠܗ ܝܗܘܕܝ̈ܐ ܐܝܡܢ ܫܡܥ ܠܗܘܢ ܝܘܚܢܢ ܒܐܡܪܐ ܒܘܬ ܡܪܢ ܕܘܠܗ ܐܘܐ ܝܠܗ ܦܐܪܐ ܕܐܠܗܐ ܕܒܬ ܫܩܠ ܠܗ ܚܛܝܬܐ ܕܥܠܡܐ، ܟܠܗ ܝܗܘܕܝ̈ܐ ܒܣܦܪܐ ܝܗܘܘ ܩܕ ܝܘܚܢܢ ܒܬ ܐܡܪ ܗܘܐ ܗܐ ܡܠܟܐ ܒܐܬܝܐ ܝܠܗ ܒܥܣܟܪ ܘܚܝܠܘ̈ܬܐ، ܗܐ ܚܕ ܐܢܫܐ ܓܢܒܪܐ ܘܚܝܠܢܐ ܒܐܬܝܐ ܝܠܗ، ܐܘܐ ܒܬ ܫܩܠ ܠܗ ܚܛܝܬܐ ܕܥܠܡܐ ܘܒܬ ܗܘܐ ثورة ܘܒܬ ܡܕܥܪ ܒܢܝ̈ ܝܣܪܝܠ ܚܘܟܡܐ ܕܝܗܝ، ܗܐ ܒܪܘܢܐ ܕܡܠܟܐ ܒܐܬܝܐ ܝܠܗ، ܗܐ، ܠܝܬܢ. ܩܡܘܕܝ ܝܘܚܢܢ ܗܘܡܙܡ ܠܗ ܒܣ ܕܦܐܪܐ؟ ܟܠ ܡܢܕܝ ܫܒܝܩ ܠܗ ܝܘܚܢܢ ܡܥܡܕܢܐ ܓܘ ܕܐܗܐ ܥܠܡܐ، ܗܘܡܙܡ ܠܗ ܒܣ ܕܡܪܢ ܝܫܘܥ ܡܫܝܚܐ، ܩܕ ܐܘܐ ܝܠܗ ܦܐܪܐ، حمل, the Lamb of God will take away the sin of the world. ܡܢܕܝ ܩܕܡܝܐ ܓܪܓ ܝܕܥܚ ܕܝܘܚܢܢ ܠܐܟܐ ܗܡܙܘܡܐ ܝܠܗ ܒܣ ܕܡܘܕܝ ܦܐܪܐ. ܗܡܙܘܡܐ ܝܠܗ ܒܣ ܕܗܘ ܦܐܪܐ ܕܦܝܫܠܗ ܕܒܝܚܐ ܓܘ ܦܨܚܐ ܕܝܗܘܕܝ̈ܐ. ܦܝܫܠܗ ܕܒܝܚܐ ܓܘ ܐܪܥܐ ܕܡܨܪܝܢ ܐܝܡܢ ܦܠܝܛ ܠܗܘܢ ܒܢܝ̈ ܝܣܪܝܠ ܡܢ مصر، ܩܕ ܐܠܗܐ، ܗܠܒܬ ܓܘ مصر ܝܗܘܐ ܗܠܐ، ܩܕ ܡܪܝܐ ܒܐܡܪܐ ܝܠܗ ܩܐ ܡܘܫܐ ܡܝܬ ܚܕ ܦܐܪܐ، ܚܕ حمل، ܗܘܐ ܕܠܐ ܠܟܐ، ܕܠܐ ܠܘܡܐ، ܗܝܟ ܚܠܛܐ ܒܝܗ ܠܐ ܗܘܝ، ܦܪܡܬ ܠܗ ܘܡܚܬ ܡܢ ܕܡܗ ܥܠ step doors ܕܒܬܘܟܘܢ. ܐܕܝܘܡ ܡܠܐܟܐ ܕܠܐ ܪ̈ܚܡܐ، ܐܡܪܚ ܕܪ̈ܚܡܐ، ܡܘܕܝ ܩܪܚ ܠܗ، ܒܬ ܐܬܐ، ܒܬ ܫܩܠ ܟܠ ܒܘܟܪܐ ܡܢ ܓܘ ܐܪܥܐ ܕܡܨܪܝܢ، first born، ܒܬ ܫܩܠ ܠܗ. ܘܦܝܫܠܗ ܡܚܝܐ ܕܡܐ ܕܗܘ ܦܐܪܐ ܥܠ ܟܠ ܚܕ ܒܝܬܐ ܓܘ ܐܪܥܐ ܕܡܨܪܝܢ. ܘܚܕ ܡܠܦܢܐ ܒܐܡܪܐ ܝܠܗ، ܚܕܟܡܐ ܡܢܝܗܝ ܒܚܙܝܐ ܝܘܚ ܗܘܐ ܦܝܫܠܗ ܡܝܬܐ ܒܘܟܪܐ ܕܝܗܝ، ܒܪܘܢܐ ܩܕܡܝܐ ܕܡܨܪ̈ܝܐ، ܘܩܡ ܚܕ ܬܪܥܐ ܐܚܪܢܐ ܒܚܙܝܐ ܝܘܚ ܗܘܐ ܦܐܪܐ ܦܝܫܐ ܕܒܝܚܐ، ܠܐ first born ܕ family. ܓܘ ܒܬ̈ܐ ܕܡܨܪ̈ܝܐ ܒܪܘܢܐ ܩܕܡܝܐ ܒܡܝܬܐ ܩܡ ܬܪܥܐ، ܐܝܢܐ ܩܡ ܒܬ̈ܐ ܕܝܗܘܕܝ̈ܐ ܒܚܙܝܐ ܝܘܚ ܗܘܐ ܦܐܪܐ، ܕܡܐ ܕܚܕ ܥܪܒܐ ܦܝܫܐ ܕܒܝܚܐ ܬܡܐ. ܗܘ ܕܡܐ ܕܦܘܪܩ ܠܗ ܩܐ ܒܢܝ̈ ܝܣܪܝܠ ܝܗܘܐ ܒܪܡܙܐ ܠܕܗܘ ܕܡܐ ܕܒܬ ܐܬܝ ܗܘܐ ܒܬ ܦܐܫ ܗܘܐ ܕܒܝܚܐ ܒܘܬ ܚܛܪ ܕܓܢܣܐ ܕܒܪܢܫܐ. ܡܢܕܪܫ، ܝܘܚܢܢ ܒܣ ܕܡܘܕܝ ܦܐܪܐ، حمل، ܗܡܙܘܡܐ ܝܠܗ؟ ܗܡܙܘܡܐ ܝܠܗ ܒܣ ܕܗܘ ܦܐܪܐ، ܐܢ ܬܟܪܝܬܘܢ ܝܢ ܩܪܝܐ ܝܬܘܢ ܓܘ ܐܘܪܝܬܐ، ܩܕ ܐܠܗܐ ܐܝܡܢ ܒܐܡܪܐ ܝܠܗ ܩܐ ܐܒܪܗܡ، ܡܣܩ ܠܗ ܒܪܘܢܘܟ ܝܟܢܐ، ܥܒܕ ܠܗ sacrifice ܩܐ ܕܝܝ، ܥܒܕ ܠܗ ܕܒܚܐ ܩܐ ܕܝܝ. ܡܘܣܩ ܠܗ، ܡܣܘܩܐ ܠܗ، ܛܥܝܢܐ ܝܠܗ ܩܝܣܐ ܒܒܗ. ܒܪܘܢܗ ܐܝܣܚܩ ܒܐܡܪܐ ܝܠܗ: ܒܒܝ، ܒܚܙܝܐ ܝܘܢ ܩܝܣܐ ܘܒܚܙܝܐ ܝܘܢ ܡܕܒܚܐ، ܐܝܢܐ ܐܝܟܐ ܝܠܗ ܗܘ ܦܐܪܐ ܩܕ ܦܪܡܬ ܠܗ؟ ܒܐܡܪܐ ܝܠܗ: ܐܠܗܐ ܒܬ ܝܗܒܠ ܦܐܪܐ. ܘܡܬܘܒܐ ܝܠܗ ܐܒܪܗܡ ܩܕ ܦܪܡ ܠܗ ܩܐ ܒܪܘܢܗ. ܡܢ ܢܓܣܬܢ ܡܠܐܟܐ ܒܐܡܪܐ ܝܠܗ ܩܐ ܕܝܗ: ܐܝܕܘܟ ܠܐ ܡܪܡܬ ܠܝܠܐ، ܦܪܬܠ ܒܒܘܟ ܘܚܙܝ. ܦܪܬܘܠܐ ܝܠܗ ܒܚܙܝܐ ܝܠܗ ܐܝܢܐ ܚܕ lamb ܬܡܐ ܐܣܝܪܐ ܒܩܢܗ. ܒܐܡܪܐ: ܐܘܐ ܫܩܘܠ ܠܗ ܘܦܪܡ ܠܗ ܡܢ ܓܒܐ ܕܒܪܘܢܘܟ ܐܝܣܚܩ. ܘܫܩܠ ܠܗ ܗܘ ܦܐܪܐ، ܦܪܡ ܠܗ ܘܝܠܗ ܕܒܚܐ ܡܢ ܓܒܐ ܕܒܪܘܢܗ ܩܕ ܐܝܣܚܩ ܚܝܐ ܗܘܐ. ܐܕܝܘܡ ܝܘܚܢܢ ܐܝܡܢ ܒܐܡܪܐ ܝܠܗ ܐܘܐ ܝܠܗ ܦܐܪܐ ܕܐܠܗܐ ܕܫܩܠ ܠܗ ܚܛܝܬܐ ܕܥܠܡܐ، ܗܡܙܘܡܐ ܝܠܗ ܐܝܟ ܐܘܦ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ Corinthians، ܩܘܪ̈ܢܬܝܐ، ܩܦܠܐܘܢ 5 ܓܪܓܐ 7، ܒܐܡܪܐ ܝܠܗ ܡܫܝܚܐ ܗܘܐ ܠܗ ܦܨܚܐ، Passover، ܒܘܬ ܕܝܢ. ܡܫܝܚܐ ܗܘܐ ܠܗ ܦܨܚܐ ܒܘܬ ܚܛܪ ܕܝܢ، ܝܥܢܝ ܒܥܐ ܐܡܪ ܦܘܠܘܣ ܫܠܝܚܐ ܩܕ ܡܫܝܚܐ ܦܝܫܠܗ ܡܚܝܐ ܥܠ ܩܝܣܐ ܕܙܩܝܦܐ، ܐܝܟ ܕܗܘ حمل الله ܗܘܐ ܠܗ ܕܒܚܐ، ܚܛܝܬ̈ܐ ܕܝܢ ܦܝܫܠܗܘܢ ܦܘܚܠܐ. ܐܗܐ ܝܠܗ ܗܘ ܦܐܪܐ، ܐܗܐ ܝܠܗ ܗܘ حمل الله، ܩܕ ܒܐܡܪܐ ܝܠܗ ܡܢܕܪܫ ܦܘܠܘܣ ܩܐ ܕܝܢ ܩܕ ܐܘܐ ܦܝܫܐ ܝܗܘܐ appoint ܥܒܝܕܐ، ܐܘܐ ܦܝܫܐ ܝܗܘܐ ܡܢ ܩܕܡ ܥܕܢܐ ܪܫܝܡܐ، ܐܝܟ ܒܐܡܪܐ ܝܠܗ ܒܘܬ ܝܫܘܥ ܡܫܝܚܐ، ܗܘ ܕܐܠܗܐ ܩܡ ܥܒܕ ܠܗ atonement، ܩܡ ܥܒܕ ܠܗ ܚܘܣܝܐ ܒܝܕ ܗܝܡܢܘܬܐ ܒܕܡܗ. ܐܘܐ ܐܠܗܐ ܪܫܝܡܐ ܗܘܐ ܡܢ ܩܕܡ ܥܕܢܐ ܩܕ ܒܬ ܐܬܝ ܗܘܐ، ܒܬ ܫܩܠ ܗܘܐ ܠܗ ܚܛܝܬܐ ܕܥܠܡܐ. ܘܡܢܕܝ ܒܘܫ ܫܦܝܪܐ ܘܡܥܓܒܢܐ ܡܢܕܪܫ ܦܘܠܘܣ ܫܠܝܚܐ ܩܐ ܕܝܢ ܒܐܡܪܐ ܝܠܗ، ܫܘܦܪܐ ܓܘ ܕܐܗܐ ܝܠܗ فلسفة ܕܦܘܠܘܣ ܫܠܝܚܐ، ܩܕ ܐܝܡܢ ܒܐܡܪܐ ܝܠܗ ܩܕ God was reconciling to himself in Christ. ܐܠܗܐ was reconciling himself ܝܢ the world ܒܕܝܗ ܒܝܕ ܡܪܢ ܝܫܘܥ ܡܫܝܚܐ. ܝܥܢܝ ܟܠ ܡܢܕܝ ܐܠܗܐ ܒܥܒܕܐ ܗܘܐ ܦܘܪܩܢܐ، خلاص، ܩܐ ܥܠܡܐ، ܒܥܒܕܐ ܗܘܐ ܒܝܕ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܡܪܢ ܒܟܠܝܐ ܝܠܗ ܐܝܟ ܕܐܡܝܪܗ ܓܘ ܟܬܒܐ ܕܦܪܟܣܝܣ ܩܐ ܕܝܢ، ܠܝܬܢ ܚܕ ܒܪܢܫܐ ܡܨܥܝܐ ܒܝܠ ܐܠܗܐ ܘܒܝܠ ܒܪܢܫܐ ܫܒܘܩ ܡܢ ܒܪܢܫܐ ܝܫܘܥ ܡܫܝܚܐ. So ܡܪܢ ܒܗܘܝܐ ܝܠܗ mediator، ܡܪܢ ܒܗܘܝܐ ܝܠܗ ܢܘܢܓܝ ܩܪܚ ܠܗ، ܒܟܠܝܐ ܝܠܗ ܒܝܠ ܥܠܡܐ ܘܒܝܠ ܒܪܢܫܐ. ܝܥܢܝ ܐܠܗܐ through ܡܪܢ ܝܫܘܥ ܡܫܝܚܐ reconcile ܩܡ ܥܒܕ ܠܗ ܟܠܗ ܐܗܐ ܥܠܡܐ ܠܓܒܐ ܕܝܗ. ܝܥܢܝ ܡܘ ܒܥܝܢ ܬܢܢ؟ ܩܕ ܐܝܡܢ ܕܐܠܗܐ ܒܥܐ ܐܬܐ ܩܕ ܕܐܢ ܠܗ ܒܪܢܫܐ، ܒܚܙܝܐ ܝܠܗ ܩܡ ܕܝܗ ܒܟܠܝܐ ܝܠܗ ܡܢܝ؟ ܕܡܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܒܚܙܝܐ ܝܠܗ ܒܝܠ ܐܠܗܐ ܒܓܢܗ ܘܒܝܠ ܒܪܢܫܐ ܕܝܠܗ ܒܪܝܗ، ܒܚܙܝܐ ܝܠܗ ܚܕ salvation، ܒܚܙܝܐ ܝܠܗ ܚܕ ܦܘܪܩܢܐ، ܒܚܙܝܐ ܝܠܗ ܨܠܝܒܐ ܘܕܡܐ ܒܨܠܝܐ ܡܢܗ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܚܛܝܬܐ ܕܥܠܡܐ ܒܫܒܩܗ ܝܠܗ ܒܘܬ ܚܛܪ ܕܐܗܐ ܒܪܘܢܗ ܕܩܡ ܡܚܒ ܠܗ ܠܥܠ ܡܢ ܟܠ ܡܢܕܝ. ܩܐ ܒܘܬ ܕܐܗܐ ܕܐܡܝܪܗ ܗܕܟܐ ܐܠܗܐ ܡܘܚܒ ܠܗ ܠܥܠܡܐ، ܕܐܟܝ ܕܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܚܙܝܡܘܢ ܡܘܚܒ̈ܝ، ܚܙܝܡܘܢ ܓܘ ܕܐܗܐ ܙܝܬܢ، ܐܢܐ ܒܩܪܝܐ ܝܘܢ ܒܠܟܐ ܩܐ ܕܝܘܟܘܢ ܗܕܟܐ ܥܒܪܐ ܝܠܗ، ܐܝܢܐ ܬܝܡܘܢ ܦܪܡܝܚ ܠܗ ܒܥܡܩܘܬܐ ܡܘܕܝ ܝܠܗ ܡܥܢܝܐ ܕܐܗܐ ܡܢܕܝ. ܦܐܪܐ ܗܘܡܙܡ ܠܝ ܩܐ ܕܝܘܟܘܢ ܡܘܕܝ ܝܠܗ. ܐܝܢܐ ܚܙܝܡܘܢ ܓܘ ܕܐܗܐ ܒܐܡܪܐ ܝܠܗ، ܗܐ ܦܐܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. ܝܥܢܝ ܠܐ ܝܠܗ ܕܫܩܠ ܠܗ ܚܛܝܬܐ ܕܥܠܡܐ. ܝܥܢܝ ܒܥܐ ܐܡܪ ܐܝܬܢ ܚܕ continuation ܓܘ ܕܐܗܐ ܡܢܕܝ، ܐܝܬ ܚܕ استمرارية ܓܘ ܕܐܗܐ ܡܢܕܝ. ܝܥܢܝ ܡܪܢ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܘܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܒܒܐ ܘintercede ܥܒܕܐ ܝܠܗ ܒܘܬ ܚܛܪ ܕܝܢ، ܘܝܠܗ ܬܡܐ ܘܗܡܫܐ ܒܬ ܫܒܩ ܚܛܝܬܐ ܕܥܠܡܐ، ܗܡܫܐ ܒܬ ܦܚܠ ܠܗ ܚܛܝܬܐ ܕܥܠܡܐ. ܘܐܢ ܦܚܠ ܚܛܝܬܐ ܕܥܠܡܐ ܡܫܝܚܐ، ܒܣ ܐܘܦ ܚܛܝܬܝ ܚܛܝܐ ܒܬ ܦܚܠ ܠܗ، ܐܘܦ ܚܛܝܬܐ ܕܝܘܟ ܒܬ ܦܚܠ ܠܗ، ܐܘܦ ܚܛܝܬܐ ܕܝܟܝ ܒܬ ܫܩܠ ܠܗ ܡܫܝܚܐ. ܡܘܚܒ̈ܝ، ܐܠܗܐ ܡܨܝ ܗܘܐ ܪܒܐ ܒܗܣܢܝܘܬܐ ܕܠܐ ܫܕܪܬܐ ܕܒܪܘܢܗ ܩܕ ܚܛܝܬܐ ܬܠܩ ܗܘܐ ܠܗ. ܫܡܥܡܘܢ ܐܠܝ. ܐܠܗܐ ܡܨܝ ܗܘܐ ܪܒܐ ܒܗܣܢܝܘܬܐ ܩܕ ܚܛܝܬܐ ܫܩܠ ܗܘܐ ܠܗ ܕܠܐ ܫܕܪܬܐ ܕܒܪܘܢܗ. ܘܐܗܐ ܡܢܕܝ ܥܒܕ ܠܗ ܒܚܙܝܐ ܝܘܚ ܓܘ ܣܕܘܡ ܘܥܡܘܪܐ. ܐܠܗܐ ܡܘ ܥܒܕ ܠܗ؟ ܣܒܒ ܐܢܫ̈ܐ ܚܛܝ̈ܐ ܝܗܘܘ، ܟܠܗ ܣܕܘܡ ܘܥܡܘܪܐ، Sodom and Gomorrah، ܩܡ ܬܠܩ ܠܗ، ܩܡ ܥܒܕ ܠܗ ܩܛܡܐ. ܘܗܪ ܕܗܝ ܥܕܢܐ ܐܠܗܐ ܬܘܠܩ ܠܗ ܚܛܝܬܐ ܡܢ ܦܬܐ ܕܕܘܢܝܐ ܐܝܡܢ ܕܥܒܕ ܠܗ ܛܘܦܢܐ، flood ܥܒܕ ܠܗ، ܟܠܗ ܚܛܝܬܐ ܩܛܝܠܐ ܠܗ. ܐܝܢܐ ܠܐܟܐ ܦܝܫܐ ܝܠܗ ܚܙܝܐ ܚܘܒܐ ܕܐܠܗܐ. ܩܕ ܗܕܝܐ ܐܠܗܐ ܡܘܫܟܚ ܠܗ ܚܕܐ ܐܘܪܚܐ ܐܚܪܬܐ، ܡܘܫܟܚ ܠܗ ܚܕܐ ܐܘܪܚܐ ܐܚܪܬܐ، ܩܕ ܩܛܠ ܩܐ ܚܛܝܬܐ، ܐܝܢܐ ܕܡܚܐ ܩܐ ܚܛܝ̈ܐ. ܩܕ ܩܛܠ ܩܐ ܚܛܝܬܐ، ܐܝܢܐ ܩܕ ܝܗܒܠ ܚܝ̈ܐ ܩܐ ܚܛܝ̈ܐ. ܩܕ ܩܛܠ ܠܗ ܠܚܛܝܬܐ ܒܕܡܐ ܙܟܝܐ ܕܒܪܘܢܗ ܝܚܝܕܝܐ، ܐܝܢܐ ܕܡܚܐ ܩܐ ܕܝܝ ܚܛܝܐ ܘܩܐ ܕܝܘܟܘܢ ܩܐ ܐܚܪ̈ܢܐ ܘܩܐ ܐܚܪ̈ܢܐ. ܩܐ ܒܘܬ ܕܐܗܐ ܐܚܢܢ ܐܘܦܢ ܝܘܚ sinners، ܐܘܦܢ ܝܘܚ ܚܛܝ̈ܐ، ܐܝܢܐ ܐܝܬܠܢ ܚܕܐ ܦܬܐ ܚܘܪܬܐ ܗܡܫܐ ܒܕܡܐ ܕܡܪܢ، ܟܐ ܐܬܚ ܠܓܒܐ ܕܝܗ، ܟܐ ܐܡܪܚ ܝܐ ܡܪܢ، ܐܢܐ ܚܛܝܐ ܝܘܢ. ܘܐܢܐ ܒܝܕܥܝܐ ܝܘܢ ܩܕ ܐܢܬ ܙܩܝܦܘܬܘܟ ܘܕܡܘܟ ܝܗܘܐ ܒܘܬ ܚܛܪ ܕܝܝ. ܠܐ ܝܘܢ ܗܡܘܢܐ ܝܐ ܡܪܢ ܩܕ ܗܘ ܕܡܐ ܙܟܝܐ ܕܐܢܬ ܝܗܒܠܘܟ ܒܘܬ ܚܛܪ ܕܝܝ ܚܛܝܐ، ܐܢ ܐܢܐ ܡܢ ܟܠܗ ܠܒܝ ܬܘܒܢ، ܠܐ ܝܘܢ ܗܡܘܢܐ ܩܕ ܐܢܬ ܚܛܝܬܝ ܠܐ ܦܚܠܬ ܠܗ. ܘܝܗܒܠܗ ܩܐ ܕܝܢ ܛܘܦܣܐ. ܚܙܝܡܘܢ ܡܪܝܡ ܡܓܕܠܝܬܐ، ܚܛܝܬܐ ܝܗܘܐ، ܚܕܐ ܒܟܬܐ ܠܐ ܨܦܝܝ ܝܗܘܐ، ܩܡ ܦܚܠ ܠܗ، ܐܝܢܐ ܐܡܝܪܗ ܠܐ ܕܥܪܬ ܘܚܛܝܬ ܡܢܕܪܫ. ܩܐ ܕܗܘ ܕܝܗܘܐ ܡܢ ܝܡܝܢܐ ܝܢ ܡܢ ܣܡܠܐ، ܐܡܝܪܗ ܬܟܪܬ ܠܝ ܓܘ ܡܠܟܘܬܘܟ، ܐܡܝܪܗ ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ. ܟܠܗ ܚܛܝܬ̈ܐ ܩܡ ܦܚܠ ܠܗܘܢ. ܘܡܬܝ ܐܡܝܪܗ ܐܢܐ ܒܫܒܩܢ ܟܠ ܡܢܕܝ، ܐܡܝܪܗ ܐܕܝܘܡ ܚܝ̈ܐ ܗܘܝܢܘܢ ܓܘ ܕܐܗܐ ܒܝܬܐ. ܦܝܫܠܝ ܫܘܕܪܐ ܐܝܟ ܚܕ ܐܣܝܐ ܩܕ ܒܣܡܢ ܕܐܢܝ ܕܝܢܐ ܡܪ̈ܥܐ، ܠܐ ܐܢܝ ܕܝܢܐ ܨܚ. ܡܪܢ ܝܠܗ ܐܣܝܐ ܕܝܢ. ܡܢܝ ܝܠܗ ܒܪܢܫܐ ܓܘ ܕܐܗܐ ܒܪܝܬܐ ܟܠܗ، ܓܘ ܕܐܗܐ universe ܟܠܗ، ܩܕ ܡܩܪܒ ܓܢܗ ܠܓܒܐ ܕܡܪܢ ܘܡܪܢ ܠܐ ܫܒܩ ܠܗܘܢ ܓܢܗ̈ܐ ܘܚܛܝܬ̈ܗ؟ ܐܝܢܐ ܒܫܪܛ، ܗܘ ܫܪܛ ܝܠܗ ܐܝܡܢ ܚܛܝܬ̈ܝ ܦܝܫܝ ܦܘܚܠܐ، ܠܐ ܕܥܪܢ ܡܢܕܪܫ ܬܢܢ ܠܗܘܢ ܚܛܝܬ̈ܝ، ܐܠܐ ܕܟܠܢ ܒܗܝܡܢܘܬܐ. ܒܘܬ ܕܐܗܐ، ܟܡܐ ܓܪܓ ܐܢܐ ܘܐܚܬܘܢ ܗܘܚ ܛܥܢܢ̈ܐ ܕܡܢܬܐ ܡܢ ܐܠܗܐ، ܩܕ ܒܕܡܗ ܙܟܝܐ ܝܗܒܠܗ ܩܐ ܕܝܢ ܚܘܣܝܐ. ܩܡ ܦܚܠ ܠܢ، ܩܡ ܓܪܕ ܠܢ، ܟܠܗ ܚܛܝܬܐ ܩܡ ܫܩܠ ܠܗ ܡܢܢ، ܕܐܣܝܪ̈ܐ ܝܘܚ ܗܘܐ ܒܝܗ ܒܒܒܢ ܩܕܡܝܐ، ܘܐܢ ܚܛܝܬ̈ܐ ܕܝܘܚ ܥܒܝܕܐ، ܘܐܢܝ ܕܝܕܥܚ ܠܗܘܢ ܘܐܢܝ ܕܠܐ ܝܕܥܚ ܠܗܘܢ، ܘܕܝܘܡܐܝܬ ܙܐ ܟܐ ܥܒܕܚ ܠܗܘܢ. ܘܕܐܗܐ ܓܪܓ ܗܘܚ ܛܥܢܢ̈ܐ ܕܡܢܬܐ ܡܢ ܐܠܗܐ، ܒܣ ܐܝܬܢ ܚܕ استمرارية، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܓܘ ܕܐܗܐ ܫܒܩܐ ܝܢ ܦܚܠܬܐ ܕܚܛܝܬ̈ܐ ܕܐܠܗܐ ܩܡ ܝܗܒܠ ܠܗ ܩܐ ܕܝܢ ܒܡܪܢ ܝܫܘܥ ܡܫܝܚܐ. ܝܘܚܢܢ ܡܢܕܪܫ ܡܥܡܕܢܐ ܒܚܫܐ ܝܠܗ ܩܕ ܐܡܪ، ܐܘܐ ܝܠܗ ܐܢܐ ܕܐܡܝܪܝ ܩܐ ܕܝܘܟܘܢ ܒܘܬ ܕܝܗ. ܝܥܢܝ ܒܥܐ ܐܡܪ ܝܘܚܢܢ ܩܐ ܐܢܫ̈ܐ ܘܩܐ ܕܝܝ ܘܩܐ ܕܝܘܟܘܢ، listen، attention ܕܝܘܟܘܢ ܠܐ ܡܬܘܡܢ ܝܠܗ ܥܠܝ. ܐܢܐ ܝܘܢ ܐܚܟܝ ܚܕ ܡܘܥܡܕ ܠܝ ܩܐ ܕܝܘܟܘܢ ܒܡܝ̈ܐ. Please، ܦܪܬܘ ܠܗܘܢ ܒܠܘܟܘܢ، ܐܘܐ ܝܠܗ ܕܫܩܠ ܠܗ ܚܛܝܬܐ ܕܝܝ ܘܕܝܘܟܘܢ. ܝܥܢܝ ܒܥܐ ܡܠܦ ܝܘܚܢܢ ܩܐ ܡܥܡܕܢܐ ܩܕ ܐܘܐ ܝܠܗ ܕܗܘܡܙܡ ܠܝ ܩܐ ܕܝܗ ܘܕܝܝ ܘܩܐ ܕܝܘܟܘܢ. ܐܘܐ ܝܗܘܐ ܡܢ ܩܕܡ ܡܢܝ. ܐܘܐ ܣܒܒ ܝܗܘܐ ܡܢ ܩܕܡ ܡܢܝ، ܣܒܒ ܝܗܘܐ أزلي. ܘܐܢܐ ܠܐ ܝܕܥܢ ܗܘܐ ܠܗ. ܝܘܚܢܢ ܡܥܡܕܢܐ ܕܘܙ ܝܠܗ، ܠܐ ܝܕܥ ܗܘܐ ܩܐ ܡܪܢ، ܣܒܒ ܠܝܬ ܗܘܐ ܚܕ relationship ܒܝܠܗ. ܡܪܢ ܓܘܪܘܣܐ ܝܠܗ ܓܘ ܢܨܪܬ 30 ܫܢ̈ܐ، ܝܘܚܢܢ 30 ܫܢ̈ܐ ܓܘܪܘܣܐ ܝܠܗ ܓܘ desert. ܠܐ ܝܕܥ ܗܘܐ ܚܕ ܗܘ ܐܚܪܢܐ. ܐܝܢܐ ܡܢܝ ܝܠܗ ܕܝܗܒܠ ܠܗ ܣܗܕܘܬܐ ܩܐ ܝܘܚܢܢ؟ ܝܗܘܐ ܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܕܐܠܗܐ ܓܠܐ ܠܗ ܩܐ ܕܝܗ، ܐܡܝܪܗ ܗܘ ܐܢܫܐ ܕܚܙܬ ܒܨܠܝܐ ܝܠܗ ܪܘܚܐ ܐܝܟ ܝܘܢܐ ܘܒܫܪܝܐ ܝܠܗ ܥܠܘܗ، ܗܘ ܝܠܗ ܕܡܥܡܕ ܒܡܝ̈ܐ ܘܒܪܘܚܐ ܕܩܘܕܫܐ. ܒܐܡܪܐ ܐܝܡܢ ܕܐܢܐ ܚܙܐ ܠܝ ܐܗܐ ܡܢܕܝ، ܗܝܓܗ ܝܗܒܠ ܠܝ ܣܗܕܘܬܐ ܩܕ ܐܘܐ ܝܠܗ ܒܪܘܢܐ ܕܐܠܗܐ. ܣܒܒ ܗܝܟ ܥܕܢܐ ܠܐ ܝܗܘܐ ܚܙܝܘܗ. ܒܣ ܐܚܢܢ ܙܐ ܡܘܚܒ̈ܝ ܚܕܟܡܐ ܓܗ̈ܐ ܐܝܬ ܡܢܕܝܢ̈ܐ ܠܐ ܝܕܥܚ ܠܗܘܢ. ܐܝܢܐ ܐܠܗܐ ܒܪܘܚܗ ܟܐ ܓܠܐ ܠܗܘܢ ܩܐ ܕܝܢ. ܚܕܟܡܐ mysteries ܝܢܐ ܕܗܝܟ ܥܕܢܐ ܠܐ ܐܬܝ ܓܘ ܬܚܡܢܝܬ̈ܐ ܕܝܢ، ܐܝܢܐ ܐܠܗܐ ܟܐ ܓܠܐ ܠܗܘܢ ܩܐ ܕܝܢ ܒܪܘܚܐ ܕܝܗ. ܘܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܪܘܚܐ ܕܐܠܗܐ، ܪܘܚܐ ܕܒܪܢܫܐ ܟܐ ܬܘܬܫ، ܟܐ ܨܚܨܐ ܐܘܦ ܥܘܡܩܐ ܕܐܠܗܐ، ܐܢ ܒܪܢܫܐ ܒܪܘܚܗ ܒܚܝܐ ܝܠܗ. ܚܙܐ ܠܝ، ܨܠܐ ܠܗ ܝܘܢܐ، ܟܡܝܠܘܬܐ ܥܠܘܗ، ܘܝܗܒܠ ܠܝ ܣܗܕܘܬܐ ܕܐܗܐ ܝܠܗ ܒܪܘܢܐ ܕܐܠܗܐ. ܚܪܬܐ ܒܚܙܝܐ ܝܘܚ ܩܕ ܐܢܝ ܗܡܙܡܢ̈ܐ ܗܘܝܐ ܝܢܐ ܝܘܚܢܢ ܡܥܡܕܢܐ ܓܘ ܐܢܫ̈ܐ. ܚܪܬܐ ܒܝܠ ܘܒܝܠ ܬܪܝ ܬܠܡܝ̈ܕܗ، ܟܠܝܐ ܝܠܗ ܝܘܡܐ ܕܬܪܝ، ܡܢܕܪܫ ܒܚܙܝܐ ܝܠܗ ܩܐ ܡܪܢ، ܒܐܡܪܐ ܝܠܗ، ܩܕ ܡܪܢ ܒܚܫܐ ܒܐܡܪܐ ܝܠܗ، ܗܐ ܦܐܪܐ ܕܐܠܗܐ، ܡܢܕܪܫ ܒܬܢܝܐ ܝܠܗ. For the second time، ܡܢܕܪܫ ܒܬܢܝܐ ܝܠܗ ܝܘܚܢܢ ܡܥܡܕܢܐ. ܕܘܠܗ ܐܘܐ ܝܠܗ حمل الله. ܡܘܕܝ ܝܠܗ ܒܟܬܒܐ ܝܘܚܢܢ ܐܘܢܓܠܣܛܐ ܩܐ ܕܝܢ؟ ܒܐܡܪܐ ܝܠܗ، ܐܝܡܢ ܕܐܢܝ ܬܠܡܝ̈ܕܐ ܫܡܥ ܠܗܘܢ ܡܢܕܪܫ ܡܢ ܝܘܚܢܢ، ܒܐܡܪܐ ܚܫ ܠܗܘܢ ܒܬܪ ܡܪܢ. ܚܙܝܡܘܢ ܓܘ ܕܐܗܐ ܡܢܕܝ ܡܘܕܝ ܝܠܗ ܒܗܘܝܐ. ܝܘܚܢܢ ܟܠ ܡܢܕܝ ܡܥܡܕܢܐ ܡܘܟܡܠ ܠܗ. ܘܐܝܡܢ ܡܘܥܡܕ ܠܗ ܩܐ ܡܪܢ، ܐܝܡܢ ܗܘܡܙܡ ܠܗ، ܝܗܒܠ ܠܗ ܣܗܕܘܬܐ ܩܐ ܐܢܫ̈ܐ، ܗܕܝܐ ܒܝܗܒܐ ܝܠܗ ܣܗܕܘܬܐ ܩܐ ܬܠܡܝ̈ܕܐ ܕܝܗ. ܒܥܐ ܡܚܙܐ ܝܘܚܢܢ ܐܘܢܓܠܣܛܐ ܝܢ ܐܘܢܓܠܝܘܢ، ܒܥܐ ܡܚܙܐ ܩܐ ܕܝܢ ܗܝ commitment ܕܝܗܘܐ ܥܠ ܩܕܠܐ ܕܝܘܚܢܢ ܡܥܡܕܢܐ ܚܬܡ ܠܗ، ܦܪܩ ܠܗ. ܟܠ ܡܢܕܝ ܐܢܐ ܐܚܪܢܐ ܠܐ ܝܘܢ، ܐܘܐ ܝܠܗ. ܘܐܝܟ ܒܦܘܡܗ ܝܘܚܢܢ ܒܐܡܪܐ ܝܠܗ، ܩܐ ܕܐܘܐ واجب ܝܠܗ ܠܓܪܘܣܐ ܘܐܠܝ ܠܒܨܪܐ. ܝܥܢܝ ܕܐܟܝ ܕܫܡܫܐ ܦܠܛܐ ܟܘܟܒ̈ܐ ܬܠܩܝ، ܗܕܟܐ ܢܒܝ̈ܐ ܟܠܗ ܬܠܩ ܠܗܘܢ ܐܝܡܢ ܕܡܪܢ ܐܬܐ ܠܗ. ܘܗܘ ܐܚܪܝܐ ܓܘܗ ܝܗܘܐ ܝܘܚܢܢ. ܐܝܟ ܫܡܫܐ ܦܠܛܐ ܟܘܟܒ̈ܐ ܬܠܩܝ، ܟܠܗ أنبياء ܦܪܩ ܠܗܘܢ، including ܝܘܚܢܢ ܡܥܡܕܢܐ، ܩܕ ܐܕܝܘܡ ܒܐܡܪܐ ܝܠܗ ܕܘܠܗ ܐܘܐ ܝܠܗ ܦܐܪܐ ܕܐܠܗܐ. So، ܐܢܕܪܝܘܣ ܝܗܘܐ ܚܕ ܡܢ ܬܠܡܝ̈ܕܐ، ܝܠܗ ܗܠܒܬ ܬܠܡܝܕܐ ܕܡܪܢ، ܐܝܢܐ ܡܢ ܩܕܡ ܥܕܢܐ ܝܗܘܐ ܬܠܡܝܕܐ ܕܝܘܚܢܢ ܡܥܡܕܢܐ. ܐܢܕܪܝܘܣ ܐܝܡܢ ܒܫܡܥܐ ܝܠܗ ܩܕ ܝܘܚܢܢ for the second time ܒܝܗܒܐ ܝܠܗ ܣܗܕܘܬܐ ܒܘܬ ܡܪܢ، ܫܒܩܘ ܝܢܐ ܩܐ ܝܘܚܢܢ ܡܥܡܕܢܐ ܐܝܟ ܪܒܝ ܘܦܪܩܐ ܝܢܐ ܡܢܗ. ܚܫܐ ܝܢܐ ܒܬܪ ܚܕ ܡܠܦܢܐ ܚܕܬܐ ܕܝܠܗ ܝܫܘܥ ܡܫܝܚܐ. ܡܪܢ ܒܓܘܓܐ ܝܠܗ، ܠܐ ܝܠܗ ܓܫܘܩܐ ܠܒܬܪܐ ܡܢܝ ܒܐܬܝܐ ܝܢܐ ܒܬܪܗ. ܐܝܢܐ ܣܒܒ ܐܠܗܐ ܝܠܗ ܒܚܙܝܐ ܝܠܗ. ܓܫܘܩܐ ܝܠܗ ܠܒܬܪܐ ܒܚܙܝܐ ܝܠܗ ܩܐ ܐܢܕܪܝܘܣ، ܚܕ ܬܪܝ ܬܠܡܝ̈ܕܐ ܐܚܪ̈ܢܐ. ܒܐܡܪܐ ܝܠܗ ܩܐ ܕܝܗ ܡܘܕܝ ܒܥܝܬܘܢ؟ ܚܙܝܡܘܢ ܐܝܡܢ ܓܢܐ ܕܒܪܢܫܐ، ܐܝܡܢ ܪܘܚܐ ܕܒܪܢܫܐ، ܐܝܡܢ soul ܕܒܪܢܫܐ ܡܫܟܚܐ ܠܗ ܡܪܢ ܝܫܘܥ ܡܫܝܚܐ، ܟܡܐ ܚܕܝܐ ܒܝܗ ܘܝܐܙܠ ܒܬܪܗ. ܝܘܚܢܢ ܡܥܡܕܢܐ ܝܗܘܐ ܡܟܪܙܢܐ ܩܐ ܐܢܫ̈ܐ ܩܕ ܬܘܒܝ ܘܗܡܢܝ ܒܦܐܪܐ ܕܐܠܗܐ. ܘܡܟܪܙܢܐ ܝܗܘܐ ܩܐ ܬܠܡܝ̈ܕܐ ܕܝܗ، ܚܙܝܡܘܢ ܐܢܐ ܦܪܩ ܠܝ، ܐܘܐ ܝܠܗ ܐܚܪܢܐ مخلص ܕܝܘܟܘܢ. ܘܓܒܘܬܐ ܕܟܠ ܚܕ ܟܗܢܐ ܝܠܗ ܕܟܠܐ ܓܘ ܡܕܒܚܐ ܕܡܪܝܐ، ܕܠܐ ܡܟܪܙܚ ܒܘܬ ܓܢܝ، ܠܐ ܚܙܢ ܚܩܪܐ ܕܓܢܝ، ܐܠܐ ܚܙܢ ܚܩܪܐ ܕܝܫܘܥ ܡܫܝܚܐ. ܩܕ ܡܟܪܙܢ ܠܗ ܝܫܘܥ ܡܫܝܚܐ ܩܐ ܕܝܘܟܘܢ ܕܝܬܘܢ ܝܬܝܒܐ ܠܐܟܐ، ܒܠܟܐ ܒܗܡܙܡܢ̈ܐ ܕܕܝܝ ܐܢܫܐ ܚܛܝܐ، ܕܩܢܢ ܐܢܐ ܚܕ ܡܢܘܟܘܢ ܝܢ ܬܪܝ ܡܢܘܟܘܢ، ܘܡܕܥܪܢܘܟܘܢ ܘܦܪܬܠܢܘܟܘܢ ܠܓܒܐ ܕمخلص ܘܐܠܗܢ ܝܫܘܥ ܡܫܝܚܐ، ܩܕ ܩܒܠܚ ܠܗ ܒܗܝܡܢܘܬܐ ܣܪܣܬ، ܠܐ ܒܗܝܡܢܘܬܐ ܕܫܡܐ، ܩܕ ܩܒܠܚ ܠܗ ܒܗܝܡܢܘܬܐ ܫܪܝܪܬܐ، ܩܕ ܦܪܡܝܚ ܠܗ ܝܫܘܥ ܡܫܝܚܐ، ܕܠܐ ܗܘܝܐ ܐܚܟܝ ܡܣܦܝܢܘܬܐ، ܩܕ ܐܢܐ ܒܒܝ ܠܒܠ ܗܘܐ ܠܝ ܠܥܘܡܪܐ، ܡܘܠܦܬܝ ܝܠܗ ܝܡܝ ܠܐ ܐܟܠܬ ܒܣܪܐ ܒܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ، ܠܐ ܥܒܕܬ ܚܠܡܐ ܡܢ تقاليد ܕܩܝܡܐ ܝܘܢ ܓܘܝܗܝ، ܐܝܢܐ ܐܢܐ ܠܐ ܝܘܢ ܦܪܡܘܝܐ ܡܪܢ ܝܫܘܥ ܡܫܝܚܐ. ܐܝܢܐ ܝܘܚܢܢ، ممكن ܐܢܝ ܝܗܘܘ ܬܠܡܝ̈ܕܐ ܩܪܒܐ ܥܕܢܐ، ܐܦܢ ܒܫܒܩܐ ܝܢܐ، ܐܝܢܐ ܗܘ ܫܕܘܪܐ ܝܠܗ ܡܢ ܚܕ high school، ܫܕܘܪܐ ܝܠܗ ܠܚܕ university، ܩܕ ܐܕܝܐ ܒܬ ܥܒܪܝ ܓܘ ܕܐܗܐ university ܚܕܬܐ ܕܡܪܢ ܝܫܘܥ ܡܫܝܚܐ، ܘprofessor ܕܝܗ ܝܠܗ مخلص ܕܥܠܡܐ، ܦܪܘܩܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܕܥܪܗ ܡܪܢ ܓܘܫܩ ܠܗ ܐܡܝܪܗ: ܡܘܕܝ ܒܥܝܬܘܢ؟ ܠܐ ܣܦܪ ܡܪܢ ܩܕ ܐܢܬ ܐܡܪܬ ܩܐ ܕܝܗ ܐܢܐ ܡܘ ܒܥܝܢ. ܣܒܒ ܒܥܝ ܠܘܟ، ܣܒܒ ܒܥܝ ܠܟܝ. ܗܠܐ ܐܢܬ ܬܙܐ ܦܪܬܠܬܐ ܒܠܟܝ ܝܢ ܒܠܘܟ ܠܓܒܐ ܕܝܗ، ܗܘ ܒܬ ܦܪܬܠ ܒܠܘܟ. ܒܬ ܐܡܪ: ܡܘܕܝ ܒܥܝܬܘܢ؟ ܡܘܕܝ ܒܥܝܬܘܢ؟ ܡܘ ܒܥܝܢ ܐܢܐ؟ ܘܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ ܘܥܠܡܐ ܡܘ ܒܥܝܚ؟ ܒܥܝܚ ܚܩܪܐ ܕܓܢܢ ܝܢ ܚܩܪܐ ܕܡܫܝܚܐ؟ ܒܥܝܚ ܐܙܠܚ ܬܒܥܚ، follow ܥܒܕܚ ܠܗ ܡܪܢ، ܐܝܢܐ ܗܪ ܕܘܢܝܐ ܙܐ ܕܒܩܚ ܠܗ ܒܐܝܕܢ؟ ܒܥܝܚ ܗܡܙܡܚ ܒܘܬ ܡܪܢ ܝܢ ܒܘܬ ܓܢܢ؟ ܡܘܕܝ ܒܥܝܬܘܢ؟ ܡܘ ܒܥܝܚ ܡܢ ܡܫܝܚܐ؟ ܒܥܝܚ ܐܝܟ ܕܚܕܟܡܐ ܓܗ̈ܐ ܐܡܪܢ، ܚܕܟܡܐ ܐܢܫ̈ܐ ܕܝܢ ܡܣܟܢ̈ܐ ܡܢ ܦܫܝܛܘܬܐ ܝܢ ܡܢ ܝܕܥܬܐ ܝܢ ܡܢ ܝܕܥܬܐ، ܡܢ ܓܒܐ ܕܛܠܒܝ ܐܝܟ ܕܡܫܝܚܐ ܐܡܝܪܗ: ܛܠܘܒܘܢ ܡܠܟܘܬܐ ܕܐܠܗܐ ܘܚܩܪܐ، ܐܢ ܐܚܪܢܐ ܚܠܦ ܟܠܗ ܒܬ ܦܝܫܝ ܗܘܘ ܩܐ ܕܝܘܟܘܢ. ܐܢܐ ܡܢܕܝ ܩܕܡܝܬܐ ܕܛܠܒܢ ܠܗ ܓܘ ܨܠܘܬܐ، ܐܢܐ ܒܐܡܪܢ ܒܘܬ ܓܢܝ ܚܕ ܛܘܦܣܐ، ܠܝܬ ܐܢܐ. ܝܐ ܡܪܝܐ، ܒܥܝܢ ܝܗܒܬ ܠܝ ܚܕ ܒܝܬܐ، ܒܥܝܢ ܝܗܒܬ ܠܝ ܚܕ ܐܬܡܐ، ܒܥܝܢ ܙܘܙ̈ܐ، ܒܥܝܢ ܦܠܢ ܡܢܕܝ، ܒܥܝܢ ܦܠܢ ܡܢܕܝ، ܒܥܝܢ ܦܠܢ ܡܢܕܝ. ܐܝܢܐ ܗܝܟ ܥܕܢܐ ܠܐ ܐܬܘܢ ܐܡܪܢ: ܡܪܢ، ܐܢܬ ܡܘ ܒܥܝܬ؟ ܡܘ ܒܥܝܬ ܡܢܝ ܚܛܝܐ ܩܕ ܐܢܐ ܥܒܕܢ ܩܐ ܕܝܘܟ؟ ܡܘ ܒܥܝܬ ܡܢܝ؟ ܡܫܝܚܐ ܐܕܝܘܡ ܒܐܡܪܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ: ܡܘ ܒܥܝܬܘܢ؟ ܡܘܕܝ ܒܥܝܚ ܡܢ ܡܪܢ؟ ܒܥܝܚ خلاص؟ ܒܥܝܚ ܦܘܪܩܢܐ؟ ܒܥܝܚ salvation؟ ܒܥܝܚ ܚܝ̈ܐ ܚܕܬܐ ܓܘ ܡܠܟܘܬܐ ܕܫܡܝܐ؟ ܒܥܝܚ ܐܗܐ ܕܘܢܝܐ؟ ܡܘܕܝ ܒܥܝܚ؟ ܚܙܝܡܘܢ ܦܘܢܝܐ، جواب ܕܐܢܕܪܝܘܣ ܝܗܘܐ، ܐܡܝܪܗܘܢ: ܪܒܝ، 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 ܪܒܝ ܩܡ ܩܪܝ ܠܗ، ܝܥܢܝ ܝܐ ܐܢܫܐ ܓܢܒܪܐ ܓܘܪܐ، ܪܒܝ، my master، ܡܠܦܢܝ، أستاذ ܕܝܝ، مخلص ܕܝܝ، ܐܝܟܐ ܝܘܬ ܫܪܝܐ؟ ܐܝܟܐ ܟܐ ܗܘܬ ܡܪܢ؟ يا رب، ܐܢܐ ܘܐܚܬܘܢ ܚܕ ܝܘܡܐ ܒܩܪܚ ܡܪܢ ܐܝܟܐ ܟܐ ܗܘܐ؟ ܗܝܟ ܚܕ ܝܘܡܐ ܩܪܝܚ ܓܘ ܟܬܒܐ ܐܡܝܪܚ ܡܪܢ ܐܝܟܐ ܟܐ ܗܘܬ؟ ܡܪܢ ܠܐ ܝܠܗ ܓܘ ܫܒܥܐ، ܫܡܝܐ ܕܫܒܥܐ ܐܚܟܝ ܝܬܝܒܐ. ܝܕܥܝܬܘܢ ܐܝܟܐ ܝܠܗ ܡܪܢ؟ ܝܠܗ ܗܕܝܐ ܕܦܢܘܟ ܝܬܝܒܐ. ܝܠܗ ܗܕܝܐ ܕܦܢܟܝ ܝܬܝܒܐ. ܝܠܗ ܓܘ ܠܒܘܟ ܘܓܘ ܠܒܝ، ܓܘ ܬܚܡܢܬܘܟ ܘܓܘ ܬܚܡܢܬܝ. ܝܠܗ ܓܘ ܕܗܝ ܥܕܢܐ ܕܩܪܬ ܠܗ ܝܠܗ ܟܣܠܘܟ. ܐܡܝܪܝ ܩܐ ܕܝܘܟܘܢ last time ܒܠܟܐ، ܐܕܝܘܡ ܐܢܐ ܒܥܝܢ ܬܦܩܢ ܒܡܠܟܬܐ. ممكن ܒܬ ܫܩܠܐ ܠܝ ܐܫܬܐ ܝܪ̈ܚܐ ܩܕ ܝܗܒܐ ܠܝ ܥܕܢܐ، ܐܝܐ ܙܐ ܐܢ ܩܡ ܝܗܒܐ ܠܝ ܥܕܢܐ ܩܕ ܐܙܠܢ ܬܦܩܢ ܒܡܠܟܬܐ، ܝܢ ܡܠܟܐ ܕܝܢ ܕܣܘܝܕܢ. ܐܝܢܐ ܡܠܟܐ ܕܡܠܟ̈ܐ ܘرب الأرباب ܘܚܩܪܐ ܐܠܗ، ܕܝܠܗ مخلص ܕܝܝ ܘܕܝܘܟܘܢ، ܟܠ ܥܕܢܐ ܕܩܪܬ ܠܗ ܝܠܗ ܕܦܢܐ ܕܝܘܟ. ܡܠܟܬܐ ܒܬ ܚܙܬ ܠܗ ܝܢ ܡܠܟܐ ܒܬ ܚܙܬ ܠܗ ܒܬ ܦܠܛ ܠܐ ܝܕܥ ܠܘܟ ܐܚܪܢܐ. ܐܝܢܐ ܡܫܝܚܐ ܕܝܠܗ ܡܠܟܐ ܕܡܠܟ̈ܐ، ܐܘܦܢ ܝܗܘܐ ܕܡܝܟܐ ܝܠܗ ܡܢܘܟ، ܒܢܛܪܘܟ، ܐܝܕܐ ܒܪܝܫܘܟ. ܟܠ ܡܢܝ ܕܡܚܒ ܠܡܪܢ ܝܫܘܥ ܡܫܝܚܐ، ܫܦܩܬ ܕܝܗ ܒܬ ܗܘܝܐ ܥܡܗ. ܐܝܟܐ ܟܐ ܫܪܬ؟ ܒܘܩܪܗܘܢ. ܐܡܝܪܗ ܬܝܡܘܢ ܘܚܙܝܡܘܢ. ܬܝܡܘܢ ܘܚܙܝܡܘܢ، ܡܪܢ ܝܠܗ ܠܐܟܐ. ܡܪܢ ܠܐ ܝܠܗ ܓܘ ܒܝܬܐ. ܚܕܟܡܐ ܒܬ ܐܡܪܝ ܐܢܐ ܠܐ ܐܙܠܢ ܥܘܡܪܐ. ܫܢܬܐ ܚܕܐ ܓܗܐ ܒܩܪܒܢ ܩܘܪܒܢܐ، ܡܠܝܢܬܐ ܝܠܗ. ܣܒܒ ܡܫܝܚܐ ܐܡܝܪܗ ܥܒܘܪ ܓܘ ܐܬܪܐ ܘܨܠܝ ܨܠܘܬܘܟ، ܡܠܝܢܬܐ ܝܠܗ. No. ܗܝܓܗ ܐܚܪܬܐ ܐܡܝܪܝ ܩܐ ܕܝܘܟܘܢ، ܡܫܝܚܐ ܝܐܙܠ ܗܘܐ synagogue ܝܘܡܐ ܕܫܒܬܐ. ܣܒܒ ܝܗܘܐ ܘܓܒܘܬܗ ܐܝܟ ܚܕ ܝܗܘܕܝܐ ܓܪܓ ܬܡܡ ܗܘܐ ܠܗ ܩܕ ܨܠܝ ܗܘܐ ܨܠܘܬܐ. ܡܫܝܚܐ ܒܬ ܡܫܟܚܬ ܠܗ ܓܘ ܒܝܬܐ ܕܝܗ. ܫܡܥܘܢ ܣܒܐ ܕܗܘܡܙܡ ܠܝ ܩܐ ܕܝܘܟܘܢ last time، ܝܗܘܐ ܐܬܐ ܠܗ ܠܗܝܟܠܐ ܩܕ ܡܫܟܚ ܗܘܐ ܩܐ ܡܪܢ. ܐܢܬ ܒܥܝܬ ܡܫܟܚܬ ܠܗ ܡܪܢ، ܐܢܬ ܒܥܝܬ ܡܫܟܚܬ ܠܗ ܩܐ ܡܪܢ، ܝܠܗ ܓܘ ܒܝܬܐ ܕܝܗ. ܨܠܘܬܐ ܨܠܝ ܠܗ ܓܘ ܒܝܬܗ، ܓܘ ܒܝܬܘܟ. ܐܝܢܐ ܬܦܩ ܒܝܗ ܓܘ ܒܝܬܐ ܕܝܠܗ ܫܪܝܐ. ܠܐܟܐ ܝܠܗ ܪܘܚܐ ܕܡܪܝܐ ܟܐ ܗܘܝܐ ܫܪܝܬܐ. ܬܘ ܚܙܝ، ܬܝܡܘܢ ܘܚܙܝܡܘܢ، ܬܝܡܘܢ ܘܒܬ ܚܙܝܬܘܢ ܦܘܪܩܢܐ. ܬܝܡܘܢ ܘܚܙܝܡܘܢ. ܘܚܬܡܢ ܗܡܙܡܬܝ ܩܕ ܬܢܢ، ܐܢܕܪܝܘܣ ܐܝܬ ܗܘܐ ܠܗ ܐܚܘܢܐ ܫܡܥܘܢ ܕܝܠܗ ܟܐܦܐ. ܐܝܡܢ ܕܗܘ ܩܘܒܠ ܠܗ ܩܐ ܡܫܝܚܐ، ܡܘܕܝ ܐܡܝܪܗ؟ ܦܠܛ ܠܗ ܒܪܚܛܐ ܩܕ ܐܙܠ ܛܥܐ ܒܬܪ ܐܚܘܢܗ ܩܕ ܡܫܟܚ ܠܗ. ܘܡܘܕܝ ܐܡܝܪܗ؟ ܐܡܝܪܗ ܡܘܫܟܚ ܠܢ. We have found. ܠܐ ܐܡܝܪܗ ܡܘܫܟܚ ܠܝ، ܐܠܐ ܡܘܫܟܚ ܠܢ ܠܡܫܝܚܐ. ܩܕ ܡܚܙܐ ܐܢܕܪܝܘܣ ܩܕ ܗܘ ܩܘܒܠ ܠܗ gospel، ܩܘܒܠ ܠܗ salvation، ܗܘܡܢ ܠܗ ܒܡܪܢ ܝܫܘܥ ܡܫܝܚܐ، ܐܝܟ ܕܝܘܚܢܢ ܩܡ ܫܕܪ ܠܗ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܡܫܪܘܝܐ ܝܠܗ ܥܕܬܐ ܩܕ ܐܕܝܘܡ ܐܢܕܪܝܘܣ ܒܫܩܠܐ ܝܠܗ ܩܐ ܫܡܥܘܢ، ܫܡܥܘܢ ܒܬ ܫܩܠ ܩܐ ܦܘܠܘܣ، ܘܦܘܠܘܣ ܒܬ ܫܩܠ ܩܐ ܐܚܪ̈ܢܐ، ܘܒܡܛܝܐ ܝܠܗ ܐܢܐ 2014 ܫܢ̈ܐ، ܡܫܝܚܝܘܬܐ the gospel ܡܛܝܐ ܝܠܗ ܩܐ ܕܝܢ ܗܠ ܐܕܝܘܡ ܝܘܡܐ، ܘܒܬ ܐܙܠ ܒܬ ܡܬܚ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܝܡܢ ܐܢܕܪܝܘܣ ܩܘܒܠ ܠܗ ܩܐ ܡܪܢ، immediately ܦܠܛ ܠܗ ܩܕ ܝܗܒܠ ܠܗ ܗܘ ܦܘܪܩܢܐ، ܠܐ ܐܚܟܝ ܩܐ ܓܢܗ، ܠܐ ܗܕ ܗܘܐ selfish ܐܚܟܝ ܩܐ ܓܢܗ، ܩܕ ܗܘ ܡܪܢ ܩܡ ܦܪܩ ܠܗ ܚܛܝܬ̈ܗ، ܐܠܐ ܦܠܛ ܠܗ ܩܕ ܡܟܪܙ ܐܘܦ ܩܐ ܐܚܘܢܗ، ܒܐܡܪܐ ܩܡ ܡܝܬܐ ܠܗ ܠܓܒܐ ܕܡܪܢ ܝܫܘܥ ܡܫܝܚܐ. ܟܗܢ̈ܐ ܡܫܡܫܢ̈ܐ، ܩܐ ܛܘܦܣܐ، ܡܫܡܫܢ̈ܐ ܡܬܠܐ ܕܝܢܐ ܠܐܟܐ، ܡܘ ܝܠܗ ܘܓܒܘܬܝܗܝ؟ ܐܘܦ ܡܫܡܫܢܐ ܝܠܗ ܘܓܒܘܬܗ ܕܗܘܐ ܒܠܕ ܒܗܡܙܡܢ ܕܡܪܝܐ ܒܟܬܒܐ ܩܕܝܫܐ، ܩܕ ܡܝܬܐ ܐܢܫ̈ܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܐܝܟ ܕܐܢܕܪܝܘܣ ܡܘܝܐ ܠܗ ܠܐܚܘܢܗ. ܘܐܘܦ ܐܢܬ ܕܝܘܬ ܝܬܝܒܐ ܠܐܟܐ، ܐܘܦ ܐܚܬܘܢ ܐܝܟ ܥܠܡܝ̈ܐ، ܐܝܬܠܘܟܘܢ ܘܓܒܘܬܐ، ܩܘܒܠܐ ܝܬܘܢ خلاص، ܒܣ ܐܘܦ ܐܚܬܘܢ ܓܪܓ ܡܝܬܝܬܘܢ ܐܢܫ̈ܐ ܠܓܒܐ ܕܡܪܢ ܝܫܘܥ ܡܫܝܚܐ. ܒܘܬ ܕܐܗܐ ܒܬ ܦܪܥ ܠܘܟܘܢ ܐܠܗܐ 1 ܒܡܐ. ܩܕ ܚܕ ܓܢܐ ܕܝܠܗ ܛܠܝܩܬܐ، ܚܕ soul ܕܝܠܗ ܛܠܝܩܬܐ ܓܘ ܚܛܝܬ̈ܐ، ܐܢ ܡܕܥܪܝܬܘܢ ܝܠܗ ܠܓܒܐ ܕܐܠܗܐ ܛܘܒܐ ܥܠܘܟܘܢ. ܩܕ ܡܫܝܚܐ ܒܬ ܫܒܩ ܐܢ ܚܛܝܬ̈ܐ ܕܝܘܟܘܢ ܟܠܗ، ܒܘܬ ܚܛܪ ܕܗܘ ܦܘܪܩܢܐ ܕܝܗܒܝܬܘܢ ܩܐ ܚܕ ܒܪܢܫܐ ܐܚܪܢܐ ܕܝܠܗ ܒܪܩܘܒܠ ܕܝܘܟܘܢ. ܐܝܬܠܢ ܪܒܐ ܡܢܕܝܢ̈ܐ ܡܨܚ ܒܠܓܚ ܒܝܗ ܡܘܚܒ̈ܝ، ܐܝܢܐ ܐܗܐ ܥܠܡܐ ܠܐ ܦܪܩ، ܐܝܢܐ ܒܠܓܚ ܡܝܬܝܬܐ ܕܐܢܫ̈ܐ ܠܓܒܐ ܕܡܪܢ. ܘܐܗܐ ܝܠܗ ܩܕ ܐܝܡܢ ܡܪܢ ܚܙܐ ܠܗ ܩܐ ܝܘܚܢܢ، ܩܐ ܡܚܠܝܬܐ ܩܐ ܫܡܥܘܢ، immediately ܩܡ ܝܗܒܠ ܠܗ ܫܡܐ ܕܝܗ. ܗܠܐ ܗܘ ܠܐ ܐܡܝܪܗ ܐܢܐ ܝܘܢ ܫܡܥܘܢ ܟܐܦܐ. ܡܫܝܚܐ ܐܡܝܪܗ ܐܢܬ ܝܘܬ ܫܡܥܘܢ، ܐܢܬ ܝܘܬ ܦܛܪܘܣ، ܒܬ ܦܝܫܬ ܩܪܝܐ ܦܛܪܘܣ ܒܪܘܢܐ ܕܝܘܢܐ، ܒܬ ܦܝܫܬ ܩܪܝܐ ܟܐܦܐ. ܐܗܐ ܝܠܗ ܕܡܫܝܚܐ ܐܝܡܢ ܓܒܝ ܠܘܟ ܒܬ ܫܚܠܦ ܠܗ ܫܡܘܟ. ܣܒܒ ܒܬ ܦܠܛ ܠܘܟ ܡܢ ܕܐܗܐ ܕܘܢܝܐ، ܒܬ ܡܥܒܪ ܠܘܟ ܓܘ ܟܬܒܐ ܕܚܝ̈ܐ. ܒܬ ܡܥܒܪ ܠܘܟ ܓܘ ܚܝ̈ܐ ܐܒܕܝܢܝ̈ܐ. ܒܬ ܝܗܒܠ ܠܘܟ title ܚܕܬܐ. ܒܬ ܝܗܒܠ ܠܘܟ ܫܘܡܗܐ ܚܕܬܐ. ܚܝܘܟ ܒܬ ܫܚܠܦ ܠܗܘܢ ܩܕ ܥܒܕ ܠܘܟ ܚܕ ܪܝܓܐ ܕܝܗ ܩܕ ܦܠܚܬ ܩܐ ܚܩܪܐ ܕܫܡܗ ܐܚܟܝ ܘܡܝܬܬ ܒܘܬ ܚܛܪ ܕܫܡܗ، ܐܝܟ ܕܫܡܥܘܢ ܩܕܠܗ ܦܪܡ ܠܗܘܢ ܓܘ ܪܘܡܐ ܒܘܬ ܚܛܪ ܕܝܫܘܥ ܡܫܝܚܐ ܕܗܘ ܐܕܝܘܡ ܦܝܫ ܠܗ ܡܘܝܐ ܘܩܡ ܡܫܟܚ ܠܗ ܩܕ ܐܡܝܪܗ ܐܢܬ ܝܘܬ ܦܛܪܘܣ ܒܬ ܦܝܫܬ ܩܪܝܐ ܟܐܦܐ. ܐܗܐ ܝܠܗ salvation، ܐܗܐ ܝܠܗ ܦܘܪܩܢܐ. ܚܘܫܘܢ ܠܒܬܘܟܘܢ، ܡܟܪܙܘܢ ܐܢܫ̈ܐ ܘܡܝܬܘܢ ܐܢܫ̈ܐ ܠܓܒܐ ܕܡܫܝܚܐ ܐܝܟ ܕܐܢܕܪܝܘܣ ܥܒܕ ܠܗ. ܒܣܡ ܦܪܝܫܐ ܩܐ ܩܫܐ ܬܘܢܝ ܩܕ ܚܫ ܠܝ ܬܦܩ ܠܝ ܒܝܗ ܓܘ ܒܝܬܐ، ܝܗܘܐ ܝܘܡܐ ܡܢܝܚܬܐ، ܪܒܐ ܙܐ ܥܢܝܕ̈ܐ ܐܚܪ̈ܢܐ ܕܐܝܬܠܢ ܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܐܕܝܐ ܒܬ ܨܠܢ ܨܠܘܬܐ ܕܚܘܣܝܐ، ܡܪܝܐ ܦܚܠ ܠܢ ܚܛܝܬ̈ܢ. ܝܐ ܐܠܗܐ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܐ ܛܒܐ ܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܡܪܚܡܢܘܬܐ. ܡܫܦܚ ܝܐ ܡܪܝ ܪܚܡܢܐ ܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܐ ܘܚܕܡܝܬܘܟ. ܫܚܠܦ ܠܗܘܢ ܗܝܒܝ ܕܚܘܕܬܐ ܕܡܕܫ ܩܐ ܚܝܘܬܐ ܘܟܪܘܬܐ. ܚܕܬ ܓܘ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܪܚܡܢܘܟ ܡܢ ܟܠ ܫܦܪܘܬܐ ܕܪܘܚܐ ܘܕܦܓܪܐ. ܡܩܘܝ ܗܝܒܝ ܕܗܝܡܢܘܬܐ ܒܛܝܒܘܬܘܟ ܘܡܕܪܣ ܩܪܝܬܐ ܕܘܒܪ̈ܐ ܓܘ ܓܕܘܬܐ ܕܙܕܝܩܘܬܐ. ܗܠ ܕܗܘܝ ܒܘܣܡܐ ܩܕܝܫܐ ܓܘ ܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܒܙܘܢ ܦܚܠܢ̈ܐ. ܗܠ ܚܝܠܐ ܒܚܝ̈ܬܐ ܕܪ̈ܚܡܘܟ، ܕܡܪܦܝ ܠܒܢܢܘܟ، ܡܟܡܠܝ ܪܙܝܘܟ، ܡܘܕܘܝܐ ܘܣܓܕܐ ܘܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.